እትረይም ወቆሮም ነጋኩም ቴሌቪዝዮን ኤርትራ ታበላለኩም ሓይሳም ወሓይሳት መጣበላትና። السلام عليكم። ምን እንዳት ሌና እግል ዮም ምሴ ዲሉ ኢላ ኣክባር ንቀድምልኩም። ኣክባር ለቀረብልኩም መሐመድ ጅማ መሐመድ ኣመራና። ካሰልፍ ኣባይ ርእሱ። ማሕበር መክተባት ወሓብረ ዲብ ዮም 9 ዩንዮ ዲብ ኣስመራ ራብዓይ ምእተመር ወዳ። መድረሰት ሓሪስ ቴክኒክ ሓጋዝ መደት 2 ሰነት ለድረሰቶም ደረሳ ብሸሃደት ተድሐረት። እት ምዴርየት ድባርባ መፍየት ንህብ እግል ጠወር ለአማማት ዕድል ተሄባ። ሩስያ ለትበጽሐት እትፋቅየት ነወዊ እግል ተአድምን ዶር ቀድም ክምሰል ለህለት ርኢስ ኢራን ሸርሐ። ዐዱ ገበያ ለኢራን አጸረ ናይ ዐሚም ዐገል ትጃረት ክምሰል ትትቃወም ርኢስ ቻይና አከደ። ማሕበር መክተባት ወሓብሬ ዲብ ዮም 9 ዩንዮ ዲብ ኣስመራ ራብዓይ ምእተመር ሰርገላ። ዲብ ውዛረት ተዕሊም ሙዲር ዓም ተዕሊም ዓም አሰይድ ሙሳ ሕሴን ናይብ ዲብ አስመዐ ከሊመት መክሰቲ ለማሕበር ዲብ ስታት ወዐገል እተ ክምሰልሁመ መምርሕ መክተባት ሓለተን ለታይን ድራሳት ተእሂል አንበቶት መክተባት ዲጂታል አትባዝሖት መክተባት መዕያ ወለመጃል ለከስስ መጃል ተዕሊም እብ ደረጀት ዲግሪ ዲብ አንበቶት ዶር ዐቢ ክምሰል ቀድመ ሸርሐ። ርኢሰት ማሕበር መክተባት ወሓብሬ ኤሪትርያ አሰይደ አዜብ ተወልደ እብ ጀሀታ፣ ማሕበር ምስል ኩሉ ተሐድያት ዲብ አፍይሖት መክተባት፣ አብዝሖት ሰብ ምህነት መክተባት፣ ተውዚዕ ክትበት፣ ተውሲቅ ምህም አሕዳስ፣ አስበቆት ለመድ ቅራአት እንደ ረከዘ ክምሰል ሸቄ እንደ ሐበረት፣ ሸባባት ዲብ መጃል ለሀለ እግሎም መትሐሳል ለለአትናይት ክምሰልቱ አብርሀት። እት ምእተመር ዓም ተቅሪር ማሕበር፣ ተቅሪር ሐረከት ማልየት፣ መሓሰበት ወራታት ዲብ አቃሊም፣ ሕርያን ወአሳንዮት ደስቱር ማሕበር ለትታብዕ ለጅነት ወሸሬሕ ዲብ ውርስ ዓዳት ወናይ ቃኑን መጃሉ ልትቀደም ዲሀላ፣ እት ደንጎበ ማሕበር ለተትመቃርሕ 13 አንፋር ለበ ለጅነት ተንፊዝየት ተሐሬት። ውዛረት ተዕሊም ሙዲር ዓም ፈሬዕ ብሑስ ወጠወሮት መቅደረት አዳም አሰይድ ጴጥሮስ ሀይለማርያም ዲብ አስመዐ ከሊመት ካቲማ፣ ማሕበር መክተባት ወሓብሬ ኤሪትርያ ፈሀም ሙጅተማዕ ዲብ አሀምየት መክተባት ለቡቱ ወሕፍዘት ወሳይቅ እግል ልዕቤ ለለአትናይት ወራታት ልሰርገል ክምሰለ ለእንደ ሐበረ፣ ሸባባት እብ ዓመት ወምስል እሊ መጃላት ለገይስ ተዕሊም ለቦም ህዬ እብ ፍንቲት ዶሮም ክምሰል ለዓቡ ክምሰል ደምን ሸርሐ። ማሕበር መክተባት ወሓብሬ ኤሪትርያ ዲብ ወሬሕ ፈብራይር ሰነት 2000 ለተአሰሰ ማሕበር ቱ። መድረሰት ሐርስ ወቴክኒክ ሐጋት አርበዕ መጃላት መደት 2 ሰነት ለአድረሰቶም 128 ደረሳይ ዲብ ዮም 7 ማዮ እብ ሸሃደት አድሐረት። 65 አንሳት ለብእቶም ለአድሐረው 22 አግሮ መካኒክ፣ 37 ዕሉም ሐይዋናት ወ37 ዕሉም ነባት ወ32 ሕፍዘት ማይ ወትርበት ወዐማር መስኖ ለደረሰው ቶም። ታደት ለመድሐራት መስኡል መድረሰት ሐው ኢስያስ ጸጋይ ዲባ አስመዐ ከሊመት፣ ደረሰ አክላቅያት ወደማን ለቡ አምር እንደ ከስበው እግል ልፍገሮ ጅህድ ክምሰል ጋ እንደ ሐበራ፣ ለአድሐረው እብ መትሐሳር ዛይደት ድራሰቶም ክምሰል ታበ ሐበራ። ዲብ ውዛረት ተዕሊም ሙዲር ዓም ተዕሊም ምህነት ወቴክኒክ እተ ክምሰልሁመ ተእሂል አሰይድ ተስፋይ ስዩም እብ ጀህቱ፣ መድረሰት ሐርስ ወቴክኒክ ሐጋዝ ዲብ ጠውሮት መቅደረት አዳም ትወድዮ ለህሌት ዶር ዐቢ እንደ ሐመዳ፣ ለአድሐረው ለከስበው አምር እብ ሽቅል እንደ ጠወረው ሙስተቅበሎም እግል ለአድምኖ እቡ ዲብ ልሰርገል ለሀለ በራምጅ ዐማር ህዬ ዶሮም ክምሰል ቀድሞ ዳምን ክምሰል ተአከደ። ዮም ዓመት እግል 18 ኢናታት አድሕር ለህሌት መድረሰት ሐርስ ወቴክኒክ ሐጋት አስክ እላ 873 አንሳት ለልትረከበ ዲዮም 2417 ደረሳይ እብ ለትፈናተ ምህነት ክምሰል አድሐረት ወሳይቅ አለፍም። እት ምዴርየት ዐዲ ቀይሕ መካስም ወመትናፋዕ ሽፍር ጠቢዐት ወዶሩ ዲብ በርከት እተይ ለከስስ እብ ፍዕል ወነዘር ለተለ ተእሂል እግል መሰል ሰኔት ላቶም ሐረስቶት ተሄበ። ለተእሂል ዲብ ሽፍር አዳለዮት ሽፍር ጠቢዐት ለለትሐዘ ሓጃት ወአግቡይ ሸቅየቱ ለረከዘ ዲብ ገብእ ሐረስቶት እንደ ፈሀመው ዝያድ መትሐሳር እግል ለሆቡ ለአመም ዐለ። ዲበ ምዴርየት መዓል መቅደረት ሕፍዘት ማይ ወትርበት ወዐማር መስኖ አሰይድ ሙሉጌታ ፍትዊ ዲብ ሀበዩ ተውዴሕ፣ ሽፍር ጠቢዐት እግል ውጅብ ትርበት ልግባእ ወእተይ ምን ናይ ሰናዐት ሽፍር ዝያድ መካስብ ክምሰልቡ እንደ ሐበራ፣ እብ ገበይ ቀላል ምን ሽፍር ንዋይ ወጉማመት እግል ልዳሌ ለቀድር ሰበቱ ሐረስቶት አወላይ ሕርያኖም እግል ሊደው ትፋነ። ሽፍር ሰንዓት ምን መንፈዐቱ መደረቱ ክምሰል ተዐቤ እንዴ ሐበረየ፣ ሐረስቶት አብሳር አዳለዩ ሽፍር ጠቢዐት እብ ዋጅብ እግል ለአሙሮ ለጅህድ እግል ለአተላሌ ክምሰልቱ አብርሀ። ለደርሰው ዲብ ሀበው ረአይ፣ እብ ሰብ መቅደረት ሐርስ ለትትሀየቦም ጎማት ወተእሂል ተጃርቦም ለረዝቅ ወዲብ ወራታት ሐርስ ወመንፈዐት ብዝሕት ለቡ ሰበት ቱ፣ እብ ፍዕል እግል ልሽቀው እቡ ክምሰልቶም አከደው። እት ምዴርየት ድባርባ፣ ፈሀም አንፋር መሕበር መፍርየት ንህብ እንዴ ዐባ፣ ለሰርገል ለሀላ ወራታት እግል ልጠወር ለአመመ ተእሂል ዲብ ዮም 6 ዩንዮ ተሀይባ። ለእብ ሰብ መቅደረት ልትሀየብ ለሀላ እብ ፍዕል ለተለ ተእሂል ዲብ ጅንስ ቀፎ ወፈርጉ፣ አግቡይ መትናፋዕ ወፋኢደት ቀፎ ጥዉር ወናይ በዲር እብ መጆብ ወቅት ወድዋር እተ ክምሰልሁመ ራዕዮት ንህብ መዓር ወሸምዕ ለረከዘ ቱ። ረኢስ መሕበር አሰይድ ሰለሙን ርእሶም ዲብ አስመዐ ከሊመት፣ ዲብ ፈሀም አንፋር እግል ልዕቤ ለልትነዘም ተእሂል ወመሓደራት ዲብ ዐቦት እተይ ዶሩ ቀሊል ክምሰል ኢኮን እንዴ ሐበራ፣ እግል ዝያድ አድምዖት አስክ እለ እብ አፍራሽ ሸቁ ለህለው ቴበት ንህብ ዲብ መሕበር እግል ልትከምከሞ ትፋና። ሙሽርከት እብ ጀህቶም ክእኒ ለመስል ተእሂላት እብ ደረጀት እግል ለአተላሌ እንዴ ትፋነው አላት ቀፎ እግል ልዳሌ እግሎም ህዬ ጠልበው። እት ወርሕ ፈብራይር 2018 ለተአሰሰ መሕበር ቴበት ንህብ ምዴርየት ድባርዋ ዲብ እሊ ወክድ እሊ 81 አንፋር ቡ። ሓይሳም ወሓይሳት መታብዐትነ እግል ልታብዐኩም አክባር ዐድ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። መርሐባ ብኩም። ሜርሐት አሜሪካ ወቅብለት ኮርያ ለእግል ዮም 12 እግል ልግበእ ይቱን ለሀለ ህድግ እግል ሊደው ዮም 10 ዩንዮ ሲንጋፖር ክምሰል አተው ዔማታት አክባር ሸርሐያ። አቲ ክልኦት ለሜርሐት ለልቃእ ዲብ ወክዱ እግል ልግበእ ክምሰል ቱ ለልአክድ ክምሰልቱመ ተሐበራ። ቀደም እለ ዲብ በዐድ ለአተ ርኢስ ቅብለት ኮርያ ኪም ጆንግ ኡን ምስል ርኢስ ውዘራእ ሲንጋፖር ሴን ሱንግ ክምሰል ሀድገ ተአመረ። ሐቆ ዝህር ዲብ በዐድ ለአተ ርኢስ ትራምፕ ፈጅር 11 ዩንዮ ምስል ርኢስ ውዘራእ ሉንግ እግል ህደግ በርናምጅ ክምሰል ሀላ እግሉ ልትአመር። ርኢስ ኪም ጆንግ ኡን ወርኢስ ትራምፕ 12 ዩንዮ ዲብ መዲነት ሳንቶሳ ታሪካይት እንዴ ትበህለት ለትትሀደግ ለሀለ ህድግ እግል ሊደው ክምሰልቶም ህዬ ልስኤ። ሩስያ እብ ሰበት በርናምጅ ነወዊ ኤራን ለትበጽሐት እትፋቅየት እግል ተአድምን ዶር ዐቢ ትቀድም ክምሰል ህሌት ርኢስ ሐሰን ሮሓኒ ሸርሐ። ርኢስ ሮሓኒ እሊ ለሐበራ መጥመጦር ዲብ ቻይና ለገብእ ናይ ሰነት ወዕለ ሜርሐት አንፋር መነዘመት መዓወነት ሻንጋይ ዲብ ዮም 9 ዩንዮ ምስል ርኢስ ቭላድሚር ፑቲን ዲብ ወደዩ ልቃእ ቱ። ሕኩመት ሩስያ አንሰሐቦት ርኢስ ዶናልድ ትራምፕ ምን እትፋቅየት ለአርኤት መቃወመት እንዴ ሐመደ፣ ርኢስ ሐሰን ሮሓኒ ዲብ አተላላይ ናይለ እትፋቅየት ጅህድ እግል ለአዚድ አትፋቀደ። እተ ዲብ ሰነት 2015 ለትበጽሐት እድንያይት እትፋቅየት ለፈረመት ሩስያ፣ ለእትፋቅየት እግል ትትሐሸም ትትላከ ክምሰል ጸንሐት መረ ተአመር። ምናተ አሜሪካ ምን እትፋቅየት አንሰሐቦታ ዲብ ኢራን ቅሩር ለሀለ መኔዕ ሐዲሰ አድምዖቱ ዲብ ብቆት እግል ልክረ ክምሰል ቀድር መሐልሊን ለሐብሮ። እብ ምስዳራት አሜሪካ ለትቀጸበት ኢራን ቅያስ ፈርያት ዩራንዩም እግል ተዓብዮ ክምሰልቱመ ተሐዝር ህሌት። ለእትፋቅየት ኢራን ወራታት ነወዊ እግል ተንቅሱ ወቅሩር እታ ለዐለ መኔዕ እግል ልትረፈዕ ለጠልብ ቱ። ዐዱ ገባይል ኢተአነጽር ናይ ዐሚም ዐገል ትጃረት ክምሰል ትትቃወም ርኢስ ቻይና ሺ ጂንፒንግ ዮም 10 ዩንዮ ዲብ ሀበዩ ሸርሐ ተአመረ። ርኢስ ፒንግ ለገብአት ደውለት ምንመ ኢሰማ ሸርሑ፣ እዳረት ርኢስ ትራምፕ ልተብዐ ለህሌት ዐገል ትጃረት ለትትቃወም ክምሰል ታመ ልሸርሕ ሀላ። ድወል እብ ቀዋኒን እድንያይት ትጃረት እግል ሊጊሰ ክምሰል ወጅብ እንዴ ሸርሐ ርኢስ ቻይና፣ ዲብ ገሌ ድወል ልትረአ ለሀላ መካይድ ላኪን እድንያይ ንዛም ትጃረት ዲብ ብቆት ለከረ ክምሰልቱ አፍሀመ። አሜሪካ እግል ትተበዕ እንብትት ለህሌት ዐገል ትጃረት ምን ብዝሓት ድወል መቃወመት ሳድፋ ክምሰል ህሌት ዲብ ልትአመር፣ እብ ሰበቡ ምስለ ድወል ለጸንሐት እግለ ዕላቀት ተእሲር እኩይ ትወዴ ዲበ ክምሰል ህሌትመ ተቃሪር ለአክዶ። እዳረት ርኢስ ዶናልድ ትራምፕ ዲብ ተረብ ሐጺን ወአሉሚንዩም ለቀረረቱ ወሱቅ ጀማርክ ምስል ሰብ ሽርከተ አሜሪካ ኢመፋሀመት ትጃረት ካልቅ እግለ ክምሰል ሀላመ ልትአመር። ሓይሳም ወሓይሳት መጣበለትና እግል ዮም ምሴት ዱሉይ ለዐለ አክባር ዴለ ታመ። ሰላመት ንትርኤ።